ܚܝܝܬܘܢ ܒܝܢܐ. ܡܠܬ ܕܝܘܟܘܢ، ܐܬܘܪܐ، ܟܠܗ ܬܒܝܠ ܝܗܒܠܬ ܠܗ ܝܘܠܦܢܐ، ܡܪܕܘܬܐ. ܘܓܘ ܟܠܗ ܬܒܝܠ ܩܐ ܕܝܢ ܕܝܠܢܬ ܠܗ. ܟܕ ܝܗܒܠ ܙܕܩܐ ܕܝܢ. ܐܚܬܘܟܘܢ ܓܪܓ ܝܕܥܝܬܘܢ ܡܢܝ ܝܢܐ، ܡܢܝ ܝܬܘܢ، ܐܝܟܐ ܦܝܫܝܬܘܢ. ܘܐܘ ܝܘܡܐ ܟܕ ܐܚܢܢ ܡܛܚ ܠܢܝܫܐ ܓܢܢ، ܘܐܩܠܢ ܩܝܬܐ ܠܥܦܪܐ ܓܢܢ، ܠܐܪܥܐ ܓܢܢ. ܐܘ ܝܘܡܐ ܟܠܢ ܒܬ ܚܙܚ ܗܝܒܝ ܝܠܗ ܩܬܚ ܡܢܢܐ، ܡܢ ܡܪܝܐ ܐܠܗܐ، ܘܒܬ ܗܘܢ ܐܢܐ ܗܝܒܝ ܐܝܬ ܠܝ ܚܕ ܣܗܡ ܓܢܝ، ܩܕ ܒܬ ܐܬܐ ܗܘ ܝܘܡܐ ܘܐܚܢܢ ܒܬ ܗܘܝ ܠܢ ܚܕ ܐܬܪܐ ܓܢܢ ܕܐܟܝ ܗܘܝܬ ܠܗ ܐܣܘܪܝܢ، ܗܘܝܬ ܠܗ ܒܝܬ ܢܗܪܝܢ ܘܒܬ ܐܬܐ ܗܘ ܝܘܡܐ. ܒܣܡܐ ܓܢܘܟܘܢ، ܠܐ ܡܫܝܬܘܢ. ܐܘܡܬܢܝܐ، ܐܘܡܬܢܝܐ. ܪܒܐ، ܐܚܢܢ ܟܠ ܠܫܢܐ ܒܬ ܝܠܦܚ ܠܗ. ܟܠ ܐܘܡܘܬ̈ܐ ܒܬ ܡܚܒܚ، ܦܪ̈ܝܫܐ ܦܪ̈ܝܫܐ ܐܘܡܘܬ̈ܐ، ܛܠܝ ܐܪܡܢܝ̈ܐ، ܛܠܝ ܐܢܓܠܣܢܝ̈ܐ، ܛܠܝ ܦܪ̈ܝܫܐ ܦܪ̈ܝܫܐ. ܐܝܢܐ ܐܚܢܢ ܟܠ ܡܫܚ ܐܚܢܢ ܡܢܝ ܝܘܚ. ܐܝܐ ܡܢ ܟܠ ܐܢܢܩܝܬܐ ܝܠܗ ܚܝܘܬܢ. ܝܠ̈ܐ ܒܢܬ̈ܐ، ܗܘܝܬܘܢ ܪܒܐ ܒܣܝܡ̈ܐ ܩܐ ܕܐܢܝ ܕܐܚܬܘܟܘܢ ܣܘܕܢ̈ܐ، ܩܐ ܕܐܗܐ ܩܠܘܟܘܢ ܒܣܝܡܐ، ܟܠܘܟܘܢ ܫܦܝܪ̈ܐ، ܗܘܢܢ̈ܐ، ܒܚܝܠܐ ܕܐܠܗܐ ܚܕ ܝܘܡܐ ܚܙܚ ܠܘܟܘܢ ܒܢܬ̈ܐ، ܝܠ̈ܐ ܓܘܪ̈ܐ، ܟܠ ܩܪܝܐ، ܚܝܫܐ ܡܕܪܫܝܬܐ ܥܠܝܐ، ܒܝܬ ܨܘܒܐ، university، ܡܘ ܐܡܪܘܟܘܢ، institute ܩܪܝܐ، ܩܕ ܐܬܚ ܠܐܟܐ، ܐܝܡܢ ܕܐܚܢܢ ܕܥܒܪ ܒܫܢ̈ܐ ܚܕܟܡܐ، ܐܢ ܦܝܫܠܢ، ܬܦܩܚ ܒܝܘܟܘܢ، ܒܬ ܡܚܙܚ ܩܬܘܟܘܢ ܩܕ ܚܕ ܝܘܡܐ ܣܘܪܝܬܘܢ ܐܬܝܐ ܠܢ ܩܬܘܟܘܢ ܚܙܐ ܠܢ ܐܚܬܘܢ، ܒܬ ܕܒܩܝܬܘܢ ܠܫܘܦܐ ܕܟܠ ܕܐܢܝ ܐܢܫ̈ܐ ܕܩܕ ܣܝܒܐ ܝܢܐ ܕܘܢܝܐ ܘܐܬܘܪܝܘܬܐ ܘܐܘܡܬܢܝܘܬܐ ܒܬ ܦܝܫܐ ܘܠܫܢܐ ܒܬ ܦܐܫ ܒܐܝܕܐ ܕܝܘܟܘܢ، ܐܚܬܘܢ ܝܬܘܢ ܕܐܟܝ ܐܝܕܘܟܘܢ ܡܪܡܝܬܘܢ ܗܘܐ ܗܕܟܐ، ܗܪ ܗܕܟܐ ܒܬ ܗܘܝܬܘܢ. ܓܪܓ ܐܡܪܝ ܠܐ ܡܢܫܝܬܘܢ ܠܗ. ܠܫܢܘܟܘܢ ܠܐ ܡܢܫܝܬܘܢ ܠܗ. ܗܡܫܐ ܗܡܙܡܝܬܘܢ ܠܗ ܘܝܠܦܝܬܘܢ ܠܗ. ܟܠ ܠܫܢܐ ܐܚܪܢܐ ܕܒܥܝܬܘܢ ܝܠܘܦܘܢ، ܝܠܘܦܘܢ ܠܗ. ܐܝܢܐ ܠܫܢܐ ܕܓܢܢ ܠܐ ܝܠܗ ܥܠܘܠ ܡܢ ܠܫܢܐ، ܐܝܢܐ ܓܪܓ ܝܠܦܚ ܠܗ، ܠܐ ܡܢܫܚ ܠܗ. ܟܠ ܝܠ̈ܐ ܒܢܬ̈ܐ ܕܐܝܬܢ ܓܘ ܕܘܢܝܐ ܐܬܘܪܝܐ ܠܫܢܐ ܠܙܡ ܝܠܦܝ ܠܗ. ܐܚܬܘܢ ܡܘ ܐܡܪܝܬܘܢ، ܝܠܦܝ ܠܗ ܝܢ ܠܐ؟ ܝܠܦܝ ܠܗ. ܒܣܡܐ ܓܢܘܟܘܢ. ܠܐܟܐ ܫܒܩܚ ܠܘܟܘܢ ܒܫܝܢܐ، ܗܘܝܬܘܢ ܟܠܘܟܘܢ ܒܣܝܡ̈ܐ. ܥܕܢܘܟܘܢ ܐܬܐ ܠܘܟܘܢ، ܐܬܐ ܠܘܟܘܢ، ܪܩܕ ܠܘܟܘܢ، ܙܡܪ ܠܘܟܘܢ، ܟܠ ܐܢܐ ܡܚܙܚ ܠܗܘܢ ܩܐ ܟܠ ܝܠ̈ܐ ܒܢܬ̈ܐ ܐܬܘܪ̈ܝܐ ܕܐܝܬܠܢ ܓܘ ܕܘܢܝܐ، ܒܬ ܚܙܝ ܠܘܟܘܢ، ܒܬ ܝܕܥܝ ܓܘ ܡܬܐ ܕܐܪܙܢ، ܓܘ ܐܪܡܢܝܐ، ܟܡܐ ܝܠ̈ܐ ܒܢܬ̈ܐ ܫܦܝܪ̈ܐ، ܗܘܢܢ̈ܐ، ܒܪܩܕܐ ܘܒܙܡܪܐ ܝܢܐ. ܐܢܐ ܒܚܫܒܐ ܝܘܢ ܐܚܬܘܢ ܐܢܫ̈ܐ ܩܕܡܝ̈ܐ ܝܬܘܢ، ܝܠ̈ܐ ܒܢܬ̈ܐ ܩܕܡܝ̈ܐ ܝܬܘܢ ܓܘ ܕܘܢܝܐ، ܩܕ ܐܢܝ ܫܘܠܢ̈ܐ ܒܥܒܕܝܬܘܢ. ܓܘ ܕܘܢܝܐ ܠܝܬܠܢ ܚܕܟܡܐ ܓܘܕܐ ܓܘܪܐ، ܐܝܬܢ ܚܕܟܡܐ ܕܣܝܬ̈ܐ ܙܥܘܪ̈ܐ ܒܙܡܪܐ ܘܒܪܩܕܐ ܝܢܐ ܘܝܢ ܩܐ ܙܘܝܚܐ ܕܒܥܝܐ ܝܢܐ ܒܥܒܕܐ ܝܢܐ. ܐܝܢܐ ܐܗܐ ܫܘܠܐ ܕܐܚܬܘܢ ܒܥܒܕܝܬܘܢ، ܘܛܥܢܐ ܩܢܬܐ ܡܢ ܡܝܩܪܬܐ ܪܒܝ ܣܘܣܢܐ، ܡܢ ܕܐܢܝ ܬܪܝ ܪܒܝܬ̈ܐ ܠܝܢ ܘܢܝܪܐ. ܘܢܝܪܐ ܘܟܠ ܝܠ̈ܐ ܒܢܬ̈ܐ، ܐܡ ܝܩܪܬܐ ܩܕ ܫܡܗ ܡܘ ܝܠܗ؟ ܟܪܝܣܬܝܢܐ. ܟܪܝܣܬܝܢܐ ܩܕ ܠܐܟܐ ܥܒܝܪܐ ܩܬܢ، ܐܘܦ ܝܘܡܐ ܕܡܢܝܚܬܐ ܝܠܗ ܐܬܝܠܗ ܠܐܟܐ، ܐܕܝܘܡ ܚܙܝ ܝܘܡܐ ܕܡܢܝܚܬܐ ܝܠܗ. ܐܕܝܘܡ ܐܢܐ ܒܬ ܦܪܫܢ ܡܢܘܟܘܢ، ܐܝܢܐ ܕܟܪܐ ܕܝܘܟܘܢ، ܐܗܐ ܚܘܒܐ ܕܝܘܟܘܢ، ܐܗܐ ܓܕܝܐ ܕܝܘܟܘܢ، ܐܢܝ ܙܡܪ̈ܝܬܐ ܕܝܘܟܘܢ، ܐܗܐ ܪܩܕܐ ܕܝܘܟܘܢ، ܗܡܫܐ ܒܬ ܗܘܐ ܕܟܪܐ ܩܬܢ. ܗܘܝܬܘܢ ܒܣܝܡ̈ܐ، ܫܒܩܚ ܒܫܝܢܐ ܩܬܘܟܘܢ ܥܕܢܐ ܥܕܢܐ، ܒܢܫܩܐ ܢܘܩܙܐ ܕܟܠ ܚܕ ܡܢܘܟܘܢ، ܗܕܟܐ ܓܗܐ ܐܚܪܬܐ ܬܦܩܚ ܒܝܘܟܘܢ، ܐܝܢܐ ܐܚܬܘܢ ܝܠ̈ܐ ܡܠܝܐ ܡܢ ܡܘ؟ ܝܘܠܦܢܐ. ܝܘܠܦܢܐ، ܡܪܕܘܬܐ، ܠܫܢܐ. ܐܬܘܪܝܘܬܐ، ܟܠ ܚܕ ܡܢܘܟܘܢ. ܚܝܐ ܠܫܢܐ، ܬܢܝ ܡܚܙܚ. ܬܢܝ ܡܚܙܚ. ܒܣܡܐ ܓܢܘܟܘܢ، ܦܘܫܘܢ ܒܫܝܢܐ، ܗܠ ܚܕܐ ܓܗܐ ܐܚܪܬܐ. ܦܘܫܘܢ ܒܫܝܢܐ. ܐܘܦ ܐܚܬܘܢ ܗܘܝܬܘܢ ܒܣܝܡ̈ܐ. ܦܘܫܘܢ ܒܫܝܢܐ.